ၵႂႃႇၶိုတ်းၶိုတ်းဝႃႈလႄႈ ၵႂႃႇၶိုတ်းၶိုတ်းဝႃႈလႄႈ။ တူၺ်းၵႂႃႇလႆႈလႃႈ လႄႇၼႆႉၼႃႇ။ ၶႂ်ႈထွင်ႇ ၶႂ်ႈၶၢဝ်ဢေႈ။ တၢင်းလွၼ်ႉၼႆႉ တွၼ်ႈၼွႆႉ တွၼ်ႈၼွႆႉၼႆႉမူတ်း။ ထၢႆႇလူင်းၼႆႉ ၼႃႇ ပူၼ်ႉၵႂႃႇ ပူၼ်ႉၵႂႃႇ ၵမ်းလဵဝ် ႁၼ်ဢၢႆႉတိမ်း ၶႂ်ႈၵိၼ်ဢၢႆႉတိမ်းၼႃႇ လွၼ်ႉၼႆႉလႄႈ သႅပ်ႇ။ ၶႂ်ႈၵိၼ်ပႃၽဝ်ဢေႈ။ ႁႃႉ ပႃၽဝ်ၼႃႇ။ ပႃယင်းၽဝ်ဢႃႈ။ ဢိူဝ်ႈ ၽၵ်းလိပ်းမီးလႄႈ ၸႂ်ႈၶႃႈ။ မီးၼႃႇ မီးၼႃႇ။ မၼ်းၸႂ်ႈမဵဝ်းမီးဢေႈ ၸိူင်ႉၼၼ်ၼႆႉ ပဵၼ်ဢၼ်သုၵ်းငေႃႈၼႆ ၸိူင်ႉၼၼ်။ ၸႃႉ တူၺ်းလူးၼႆႉ ပိူၼ်ႈပဵၼ်ၵူႈ ပဵၼ်ၵူႈၼႆႉ ၼႆႉၶႃႈ။ ၵူၺ်းၵေႃႉလဵဝ်မႃးၵေႃႈ ဢိူဝ်ႈ ပိူၼ်ႈပဵၼ်ၵူႈ ပဵၼ်ၵူႈၼႃႇ။ ဢူဝ်ႈ ပႆလႆႈပႆဝႃႈ ၵႆလႆႈၵႆဝႃႈ။ သိုဝ်ႉယဝ်ႉ။ ထၢႆႇဝီႇတီႇဢူဝ်ႇဝႆႉလႄႈ မၼ်းၼႃႇ။ ပိူၼ်ႈပဵၼ်တွႆႇ ပဵၼ်တွႆႇၼၼ်ႉ တူၺ်းလူး ၼၼ်ႉ။ ဢိူဝ်ႈ ၼႆႁဝ်းမိူၼ်ၼႆဝႃႈ မီးၵူႈမီးတွႆႇၼႃႇ။ ၼႃႇလိၵႃႇမႃး။ ဢိူဝ်ႈ ႁၼ်ယင်းၵေႃႈ ၶႂ်ႈလႆႈၵေႃႈ ၵူႈမဵဝ်းႁႃႉ။ ၼၼ်ႉလႄႈၼႃႇ။ ၼႆႉတေဢဝ်ၼႆႉ ၵူၼ်းၼႆႉတေသိုဝ်ႉပေႃးၼေႃႈ။ ဢဝ်။ ၼုင်ႈတင်းတူဝ်။ ယင်းဢွၼ်ႇၼၼ်ႉဝႃႈ၊ ယင်းဢွၼ်ႇၼၼ်ႉ။ ႁႃး။ ဢဝ်တႄႉဝႃႈ ၶႂ်ႈလႆႈ မၼ်းမီးတႄႉၼၼ်ႉဝႃႈ။ ပူႇဢႃႈလႃႇ။ ၼူႇ။ ႁႃး။ ၼူႇ။ တႄႉၼူႇ ပူႇဢႃႈ။ ဢိူဝ်ႈ ၶႂ်ႈလႆႈယဝ်ႉ လင်ႁႅင်း။ ဢေႃႈ 20 ဝၢတ်ႇၼႃႇ ဝၢင်းလီလႃႈ။ ၼႆႉၶႅပ်းၼႃႇ 20 ဝၢတ်ႇၼႃႇ ၼႆႉ ၼႆႉလူးၼႃႇ။ ၸႂ်ႈဝႃႈ ၶႅမ်ႉၼႆၼႃႇ မႃး ဢၼ်ၼႆႉ မိူင်းလိုၼ်းၵေႃႈ ၶႂ်ႈလႆႈၼႆမႃး။ ၶႅမ်ႉတူၺ်းၼႃႇ။ ႁႃႉ ဝၢႆႇတူၺ်းပိူၼ်ႈႁၼ်ၼေႃႈ။ ၶႅမ်ႉတူၺ်းၼႃႇ။ ဢဝ်လႄႈ ၼႆႉ တူဝ်ၼႆႉၶႅမ်ႉ ၼႆႉ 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 ၼႆႉ။ သွင်ၼႃႇ သၢဝ်းဝႃႈလႆႈၼေႃႈ ၼုင်ႈပႅတ်ႈပူၵ်း ပႅတ်ႈပူၵ်းၵေႃႈလႃႈ။ ႁႃႉ။ ဢဝ် ၼႆႉဢႃႈ ၼႆႉဢႃႈ မၼ်းၸႂ်ႈမဵဝ်းၼေႃႈ ၼၼ်ႉၼႃႇ။ မၼ်းမီးၼႆၵေႃႈ သွင်ၼႃႇ ၵေႃႈမၼ်းၼႆႉ သိုဝ်ႉလၢႆးၶူဝ်း မၼ်းၼႆႉ ၵမ်းၵႂႃႇ ၸဝ်ႈဝႆႉၵမ်းလဵဝ် ၶိုၼ်းဢႃႈ။ တူၺ်းပုၼ်ႉၼႆႉ ၸၢင်ႈပႆႇလႆႈယူႇ တူၺ်း ၼေႃႈ လွတ်ႈၼႃႇ ပႆႇ မၼ်းႁၢမ်းဢဝ်လွတ်ႈၼႃႇ။